ທີການສ້າງຂໍ້ຄວາມໃຫ້ເປັນຄຳເວົ້າດ້ວຍເອໄອ ເຮັດແນວໃດ ມາເບິ່ງນຳກັນເລີຍ. ອັນດັບແລກເຂົ້າໄປທີ່ກູເກີນເນາະ. ຫຼັງຈາກເຂົ້າໄປກູເກີນແລ້ວ ເສີດຫາແລ້ວພິມຄຳວ່າ Google AI Studio ແລ້ວໃຫ້ເລືອກເອົາທີ່ເຈເນີເຣດ ກົດເຂົ້າໄປ. ເຂົ້າມາໜ້າເຈເນີເຣດ ຈະມີຂີດສາມຂີດນີ້ ກົດເຂົ້າໄປຕົວຂີດສາມຂີດນີ້ເລີຍ. ເລືອກເອົາຊິງເກີນສະປີກອອດິໂອ ເວົ້າຄົນດຽວ ແລ້ວເລືອກພາສາ ເລືອກສຽງພາກ. What sparks your interest? Ready to make something amazing? ຫຼັງຈາກໄດ້ສຽງພາກທີ່ຕ້ອງການແລ້ວ ໃຫ້ໄປກັອບປີ້ຂໍ້ຄວາມທີ່ເຮົາຈະໃຫ້ເອໄອເວົ້າລົງໃສ່ຊ່ອງນີ້ເລີຍເນາະ. ຕ້ອງເຂົ້າໃຈວ່າຈະເຮັດໄດ້ແຕ່ພາສາໄທ ພາສາລາວຍັງເຮັດບໍ່ໄດ້ເດີ. ຫຼັງຈາກນັ້ນກົດຣັນ ແລ້ວປະໄວ້ອີກປະມານ 30 ຫາ 1 ນາທີ. ໂອເຄ ເມື່ອຣັນສົມບູນແລ້ວ ຈະເປັນສຽງພາກປະມານນີ້. ການຄ້າຂາຍໄມ່ໃຊ່ແຄ່ຂາຍຂອງ ແຕ່ຄືການສ້າງຄວາມເຊື່ອໃຈ. ຫຼັງຈາກນັ້ນກົດ